ଜୟ ଜଗନ୍ନାଥ। ଆଶା କରୁଛି ଆପଣମାନେ ସମସ୍ତେ ହିଁ ଭଲରେ ଥିବେ, ଭଲରେ ରୁହନ୍ତୁ। ଆଉ ଆଜି ତ ଗୁରୁବାର, ଆଉ ତ ସବୁ ହିଁ ସବୁ ସାଧା ଖାଇଥିବେ। ଆଉ ଆପଣମାନେ ମୋ ଭିଡ଼ିଓକୁ ଟିକେ ଲାଇକ୍ କରିବେ, କମେଣ୍ଟ କରିବେ, ଫଲୋ କରିବେ, ହେଲା। ଆଉ ମୋର ତ ସବୁ ଖାଇବା ଭିଡ଼ିଓ ଯେହେତୁ, ଆଉ ଯାହା ସବୁ ଟିକେ ଟିକେ କଥା ସବୁ ଯେଉଁଗୁଡ଼ା ମୋତେ ଭଲ ଲାଗେ କହିବାକୁ, ନିଜକୁ ଠିକ୍ ବୋଲି ମନେ କରେ, ତ ସେଇଟା ହିଁ କହେ। ଆଉ କ'ଣ କହିବି? ଓ ବିସ୍କୁଟ, କିଏ ବିସ୍କୁଟ ଦେଲା? ଆରେ, ଏଇଟା ମୋ ବାବା ଆଣିଥିଲେ। ବିସ୍କୁଟ। ମତେ ଇଚ୍ଛା ନାହିଁ ଖାଇବାକୁ। ତୁ ଖାଇଲୁନୁ? ନା। ଆଉ? ମତେ ଇଚ୍ଛା ନାହିଁ ବିସ୍କୁଟ ଖାଇବାକୁ। ଇଚ୍ଛା ନାହିଁ ବିସ୍କୁଟ ଖାଇବାକୁ? ହଁ, ଇଚ୍ଛା ନାହିଁ। ଇଚ୍ଛା ନାହିଁ? ଆଉ ବିସ୍କୁଟ ସବୁ କିଛି ଖାଇଲୁନୁ, ସବୁ ଥୋଇ ଦେଇଛୁ। ତମେ ମତେ ମନା ନାହିଁ ଖାଇବାକୁ। ମନ ନାହିଁ ଖାଇବାକୁ। ମୁଁ ଦେଖେ ଆଗେ, ତୁ କୋଉ ବହୁତ ଚାଲାକଟା, ବହୁତ ଚାଲାକ ଇଏ। ହେଲା, ଇଏ କାହିଁକି ଦେଇଦେଲା ମୁଁ ଦେଖେ। ଏତେ ବିସ୍କୁଟ ଜମା ଖାଇଲୁନି? ମତେ ଇଚ୍ଛା ନାହିଁ ନା, ସେଥିପାଇଁ ନାଇଁ ଖାଇ। ହଁ? ମୋର ଇଚ୍ଛା ନାହିଁ। ଇଚ୍ଛା ନାହିଁ ଖାଇବାକୁ। କ'ଣ ପାଇଁ ତୋତେ ଇଚ୍ଛା ନାହିଁ ଖାଇବାକୁ? ମତେ ଭଲ ଲାଗିଲା ସେଟା। ଆଁ? ଖାଇଦେଲି, ଆଉ ମୋର ଇଚ୍ଛା ନାହିଁ ଖାଇବାକୁ। ଇଚ୍ଛା ନାହିଁ। ଦେଖେ କାହିଁକି, ଯଦି ବିସ୍କୁଟ କ'ଣ ଇଚ୍ଛା ନାହିଁ ତାର, କହିଲା କ'ଣ ଇଚ୍ଛା ନାହିଁ, ଦେଖେ। ଅ ହେଇ, ଏ କ୍ରିମ୍ ବିସ୍କୁଟ ଦେଖନ୍ତୁ, ଏ ସବୁ କ୍ରିମ୍ କି ସବୁ ଚାଟି ଦେଇଛି, ଦେଖୁଛ? ହେଲା, ମାନେ ଏଇଠୁ ଦେଖଉଛି ଆପଣମାନଙ୍କୁ, ହେଲା, ଇଏ ସବୁ କ୍ରିମ୍ କି ଚାଟି ଦେଇଛି, ଦେଖ। ଆଉ ସବୁ ଅଛି କି ନାହିଁ ତା ଭିତରେ? ଇଚ୍ଛା ନାହିଁ ନା, इसलिए ନାଇଁ ଖାଇ। ଅନାଲୋ, ସବୁ ସେ କ୍ରିମ୍ କି ଚାଟି ଦେଇ ଖାଲି ବିସ୍କୁଟ ଗୁଡ଼ା ଦେଇଛି, ଦେଖିଲ? ଦେଖିଲ, ମୋତେ ଖାଇଲା ନା, ଆଣିକି ଦେଇଗଲା। ଦେଖୁଛ କେମିତି ସେ ମୋତେ ମାନେ ଖତେଇ ହେଉଛି। ହଁ, ଦେଖୁଛ? ସବୁ ବିସ୍କୁଟ ଦେଖ, ସେଇଭଳିଆ ପୁରା ସାଇଜ୍ କରିକି ଥୋଇ ଦେଇଛି ପୁଣି ଆଣିକି ସେ ପକେଟରେ। କହିଲା, ମୁଁ ବିସ୍କୁଟ ଖାଇମି, ଦିଅ ଦିଅ କହିକି ଏକରେ କାନ୍ଦିଲା। ଦେଖିଲା ବେଳକୁ କୌଣସି ବିସ୍କୁଟରେ ଦେଖୁନାହାନ୍ତି, ଖାଲି ବିସ୍କୁଟ ସବୁ। ସେ କି ଷ୍ଟାଇଲରେ ପୁଣି ଖାଇ ଦେଇକି ଥୋଇଛି ବିସ୍କୁଟ, ଦେଖୁଛନ୍ତି? ବିସ୍କୁଟ ନବ, ଏଇଭଳିଆ କ୍ରିମ୍ ଖାଇ ଦେଇକିନା ଏଇଭଳିଆ ସାଇଜ୍ କରିକି ଆଣିକି ଦେଇଦେଉଛି। କହିଲା, ଜୋରସୋର ଭୋକ କଲାଣି ମାମା, ଦିଅ ଦିଅ ଦିଅ, ମୁଁ ଖାଇବି। ହଁ? ମୋର ଇଚ୍ଛା ନାହିଁ। ତୁ ଆଇଲୁ ଏଇଠିକି? ତୁ ଏସବୁ କ'ଣ କରିଛୁ କହିଲୁ? ହାଁ? ୟାକୁ କେମିତି ମାଡ଼ ଦରକାର କହିଲ ଟିକେ? ହାଁ? ଇଏ କେତେ ଚିଟିଂ କରୁଛି ମୋ ସାଙ୍ଗରେ ଦେଖ। ସବୁ କ୍ରିମ୍ କି ଖାଇ ଦେଇଛ? ହାଁ? ଖାଇ ଦେଇକି ସାଇଜ୍ କରିକି ଆଣିକି ବିସ୍କୁଟଟାକୁ ଦେଇଦେଲ ମତେ ନା କ'ଣ? ହାଁ? ଦେଖୁଛ, ଇଏ ଚିଟିଂ କରୁଛି କେମିତି ଖାଇବାରେ, ଦେଖିଲ? ମତେ କହିଲା, ଭୋକ କଲାନି ମାମା, ଦିଅ ଦିଅ ଦିଅ, ମୁଁ ଖାଇବି ଖାଇବି ଖାଇବି। ହାଁ? ମୁଁ ଦେଲା ବେଳକୁ ଏମିତି ସବୁ କରିକି ବିସ୍କୁଟ ଥୋଇଛ। ମାଝଖାନରେ ଗୋଟେ ଡାଲି ପକେଇଛି। କେତେ କଥା ପୁଣି ବାହାରୁଛି ଦେଖ ୟାର। ଭାରି ଦୁଷ୍ଟ, ଭାରି ଦୁଷ୍ଟ ସିଏ। ଜରି ନା, ଡାଲି ପକେଇଛି। ବାଡ଼େଇବି ହେଇଥାନ୍ତେ। ସେମିତି କରନ୍ତିନି। ଯଦି ଖାଇବ ବିସ୍କୁଟ ସବୁ ଖାଇଦେବ, ସେମିତି କରିବୁନୁ, ହେଲା? ସେଟା କ୍ରିମ୍ କାଇଁ ପଡ଼ା ହେଇଥିଲା? କାହିଁକି କ୍ରିମ୍ ପଡ଼ା ହେଇଥିଲା, ଖାଇଦେଲି। ଆଉ କହିଦେନି ଆମ ଭିଡ଼ିଓକୁ କ'ଣ କରିବେ? ଲାଇକ୍, କମେଣ୍ଟ, ଫଲୋ କରିବେ। ଲାଇକ୍, କମେଣ୍ଟ, ଫଲୋ କରିବେ। ଆଉ ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ହଁ। ଇନଷ୍ଟାରେ ଦେଖୁଥିଲେ ଫଲୋ କରିଦେବେ, ହେଲା? ଆଉ ବାଏ। ବାଏ ଯେ, ୟାକୁ କି ପନିଶମେଣ୍ଟ ଦେବା, ଆପଣମାନେ ଟିକେ କମେଣ୍ଟ କରି କହିବେ। ଏ ସବୁ ତମେ ତ ନିଜେ ହିଁ ଲଗେଇଛ ନା। ଭାରି ଦୁଷ୍ଟ, ଭାରି ଦୁଷ୍ଟ, ହେଲା। ନିଜେ ଖାଇଦେଇକି କ୍ରିମ୍ ମତେ ଖାଲି ବିସ୍କୁଟ ଆଣିକି ଧରେଇ ଦେଉଛି, ଖାଲି ବିସ୍କୁଟ ଆଣିକି ଧରେଇ ଦେଉଛି ମତେ। ସେମିତି ଥୋଇଦେମି, ଯେତେବେଳେ ପୁଣି ଭୋକ କରିବ ହେଇଆକୁ ଖାଇବୁ, ହେଲା? ଏଇଆ କଲେ ଠିକ୍ ହବ। ଦେଖୁଛ ୟାର ସବୁ ନୀତି ଦେଖ ସବୁ। ୟାକୁ କି ପନିଶମେଣ୍ଟ ଦିଆହବ କମେଣ୍ଟ କରି କହିବେ। ଦେଖୁଛ, କଥା କରେଇ ଦଉନି କେତେ।